ཕ་རུ་ཤི་པ་གུན་དང་ས་དུ་ཀི་པ་གུན་ཡོངས་ཏེ་གཙོ་བོ་ཡེ་ཤུའ་ཚོད་ལྟས་ཏེ་ཁོང་ང་དཀོན་མཆོག་གི་ཝང་ཆ་སལ་ཁན་བོ་ཏན་ཏན་ཅོ་ཅེས་ལ་ནམ་ཁའེ་རྟགས་ཤིག་སྟོན་ཟེརས། ཁོང་ངི་ལན་སལ། ཕི་ཏོག་ནམ་མར་པོ་ཡོད་ད་ཐོང་སྟེ་ཁྱོ་ཞེ་ཐོ་རེ་ནམ་ལ་གྱལ་ལ་ཡོང་ང་ནོག་ཟེར་དུག། ཡང་ང་ཏོག་སྤྲིན་ནག་གངས་ཏེ་ནམ་ཚུབས་ཏེ་ཐོང་ན་དེ་རིང་ལུང་རག་དང་ཆར་པ་ཏང་ང་ནོག་ཟེར་དུག། ཁྱོ་ཞ་གུན་ནི་ནམ་ཁའེ་ནང་ང་ཇུང་ཁན་ནི་ནམ་ལའེ་རྟགས་གུན་ཤད་ཉན་དུག། ཨིན་ནའང་ཁྱོ་ཞ་གུན་ནི་འི་ཏུས་སི་རྟགས་གུན་ཅིའ་ཤད་ཉན་ན་མེ་རག། མི་རབས་ངན་པ་དང་དཀོན་མཆོག་ག་ཡིད་ཆེས་མེད་ཁན་གུན་ནི་ནམ་ཁའེ་རྟགས་སྟོན་ཟེར་ར་ནོག། ཨིན་ནའང་ལུང་སྟོན་པ་ཡོ་ནའེ་རྟགས་པོ་མ་ནེ་ཡང་རྟགས་ཤིག་མི་སྟན། ཏེ་ནེ་ཁོང་ཁོང་རང་ངི་ལོབ་ཕྲུགས་གུན་ཉམ་པོ་ཏེ་ཀ་ནེ་སྐྱོད། ཚོའེ་ཕར་ཀ་ལེབ་བ་ཅིག་ལོབ་ཕྲུགས་གུན་ལ་ཏ་གི་ཁུར་ར་ལ་ཞེད་ཁན་བོ་ཨིད་ཏུ་ཡོངས། གཙོ་བོ་ཡེ་ཤུའི་ཁོང་གུན་ལ་མོལས། ཕ་རུ་ཤི་པ་དང་ས་དུ་ཀི་པའེ་སྐྱུར་ནེ་ཤང་ཅོས། ཁོང་གུན་ནི་ཅིག་དང་ཅིག་ག་ཟེརས། ང་དང་ངི་ཏ་གི་ཁུར་ཏེ་མེད་པ་ཁོང་ངི་ཏེ་བོ་མོལ་ཏེ་ཨིན་ནོག་ག། ཡེ་ཤུའི་ཏེ་བོ་ཁྱེན་ཏེ་དྲིའ་ཛདས། ཁྱོ་ཞ་ཏད་པ་ཆུང་ངུན་གུན། ཏ་གི་མེད་ཁན་ནི་སྐོར་ལ་ཁྱོ་ཞ་གུན་ནི་ཅིའ་སྤེ་ར་ཏང་ང་། ཏ་རུང་ངང་ཁྱོ་ཞ་གུན་ལ་ཧ་མ་གོའ། ཨིད་ཏུ་མེ་རག་ག། ཏ་གི་ལྔ་ནེ་མི་5000་འགྲངས་ཅུགས་ཏེ་ལུས་ཁན་ནི་ཏ་གི་ཁྱོ་ཞེ་རྡུམས་པ་པག་ཙེ་ཙམ་གང་། ཡ་ཏ་གི་རྡུན་ནེ་མི་4000་འགྲངས་ཅུགས་ཏེ་ལུས་ཁན་ནི་ཏ་གི་ཁྱོ་ཞེ་རྡུས་པ་པག་ཙེ་ཙམ་གང་། ངའེ་ཏ་གི་སྐོར་ལ་སྤེ་ར་ཏངས་ཏེ་མན་ཁན་བོ་ཁྱོ་ཞེ་ཅིའ་ཧ་གོའ་མེ་རག། ཨིན་ནའང་ཕ་རུ་ཤི་པ་དང་ས་དུ་ཀི་པའེ་སྐྱུར་རི་ཀ་ནེ་ཤང་ཅོས། ཏེ་ནེ་ཁོང་གུན་ལ་ཏ་གི་ཅོ་ཅེས་ལ་ཀོལ་ཁན་ནི་སྐྱུར་རི་སྐོར་ལ་མན་པ་ཕ་རུ་ཤི་པ་དང་ས་དུ་ཀི་པའེ་ལབ་ཞ་གུན་ནེ་ཤང་ཅོ་ཅེས་ལ་ཞུ་ཁན་བོ་ཧ་གོ། གཙོ་བོ་ཡེ་ཤུ་ཀེ་སར་ཡ་ཕི་ལིབ་པི་ཡུལ་ཇོངས་ལ་ལེབ་བ་ཅིག་ཁོང་ངི་ཁོང་རང་ངི་ལོབ་ཕྲུགས་གུན་ལ་དྲིའ་ཛདས། མི་གུན་ནི་མི་རིགས་སི་བུ་སུ་ཨིན་ནོག་ཟེར་དུག། ཁོང་གུན་ནི་ལན་ཏངས། ཁ་ཅིག་གི་ཁྲུས་སལ་ཁན་ཡོ་ཧ་ནན། ཁ་ཅིག་གི་ལུང་སྟོན་པ་ཨེ་ལི་ཡ། ཡང་ཞན་མ་གུན་ནི་ལུང་སྟོན་པ་ཡེ་རེ་མི་ཡ་ཡ་ལུང་སྟོན་པ་གུན་ནི་ཕྲོ་ནེ་ཅིག་ཅིག་ཞུགས་ཏེ་ཨིན་ནོག་ཟེར་དུག། ཨིན་ནའང་ཁྱོ་ཞེ་ཅི་སམ་མ་རག། ཡེ་ཤུའི་དྲིའ་ཛདས། ང་སུ་ཨིན་ནོག། ཤི་མོན་པི་ཏར་རི་ལན་ཏངས། ཉེ་རང་དཀོན་མཆོག་གི་ལྡམ་མ་ཛད་ཁན་ནི་མ་ཤི་ཀ་སོན་པོ་དཀོན་མཆོག་གི་སྲས་ཨིན་ནོག། ཡེ་ཤུའི་མོལས། ཡོ་ནའེ་བུ་ཚ་ཤི་མོན་ཁྱོ་རང་ཅིན་ལབས་ཅན་ཨིན་ནོག། ཏེ་བོ་ཁྱོ་རང་ང་མིའི་ཕྱོགས་ནེ་མན་པ་ངའེ་ནམ་ཁའེ་ཡབ་བི་སྔོན་ཅུག་ག་ཛད་དེ་ཨིན། ངའེ་ཁྱོ་རང་ང་ཟེར་རད། ཁྱོ་རང་པི་ཏར་ཨིན་ནོག། ཡང་འི་བྲག་གི་ཀ་ངའེ་ང་རང་ངི་ཆོས་ཚོགས་རྩིག་ཨིན། ཤེ་ཏཱན་ནི་ཝང་ངི་ངའེ་ཆོས་ཚོགས་ལ་ཕམ་སྐལ་མ་ནེ་མི་ཉན། ནམ་ཁའེ་གྱལ་སྲིད་དི་ཀུ་ལིག་གུན་ངའེ་ཁྱོ་རང་ང་ཏང་ཨིན། ཇིག་རྟེན་ནི་ཀ་ཁྱོ་རང་ངི་གོངས་པ་མ་ཏང་ཁན་བོའ་ནམ་ཁའེ་དཀོན་མཆོག་གིའང་གོངས་པ་སལ་ལ་མི་ཛད། ཡང་ཇིག་རྟེན་ནི་ཀ་ཁྱོ་རང་ངི་གོངས་པ་ཏང་ཁན་བོའ་ནམ་ཁའེ་དཀོན་མཆོག་གིའང་གོངས་པ་སལ་ལ་ཛད་ཨིན། ཏེ་ནེ་ཁོང་རང་ངི་ལོབ་ཕྲུགས་གུན་ལ་ཁོང་མ་ཤི་ཀ་ཨིན་ཁན་བོ་སུའང་མ་ཤད་མོལ་ཏེ་ཀའ་སལས། ཏེ་ནེ་ཕར་ལ་གཙོ་བོ་ཡེ་ཤུའི་ཁོང་རང་ངི་ལོབ་ཕྲུགས་གུན་ལ་ཁོང་ཡེ་རུ་ཤ་ལེམ་མ་སོང་སྟེ་ཡ་ཧུ་དཱ་པའེ་འུ་སྐྱོང་གུན་བླ་མ་འུ་སྐྱོང་གུན་དང་ཆོས་ཁྲིམས་ལ་ཁས་པ་གུན་ནི་རྡུག་ངལ་མང་པོ་སྟན་ཏེ་སད་ཅེས་ཡང་ཞག་སུམ་པའེ་ཞག་ག་སོན་པོའ་ལངས་ཤེས་སི་སྐོར་གུན་ཧ་གོ་ཅུག་ཅེས་གོ་ཟུག་ཛད། པི་ཏར་རི་ཁོང་སོ་སོའ་ཁྱེར་ཏེ་ཁ་སྐྱེས་ཡང་ཟེརས། གཙོ་བོ་ལེ་ཏེ་ཟུག་དཀོན་མཆོག་གི་ཆ་ཅུག་ག་མི་ཛད། ཉེ་རང་ང་འི་ཙོགས་མ་ནེ་ཆ་མ་གོས། ཡེ་ཤུའི་པི་ཏར་ཕྱོགས་ལ་གཟིགས་ཏེ་མོལས། ཤེ་ཏཱན་ང་ནེ་ཐག་རིང་ང་སོང་། ཁྱོ་རང་ངི་ང་གག་གྱབ་ཅུག་ག་ནོག། ཁྱོ་རང་ངི་སམ་ཚུལ་དཀོན་མཆོག་གི་ཕྱོགས་ནེ་མན་པ་མིའི་ཕྱོགས་ནེ་ཨིན་ནོག། ཏེ་ནེ་ཡེ་ཤུའི་ཁོང་རང་ངི་ལོབ་ཕྲུགས་གུན་ལ་མོལས། ངའེ་སྟིང་རང་ནེ་ཡོང་ང་ཐད་ཁན་གུན་རང་འདོད་ཕངས་ཏེ་རང་ངི་རྡུག་ངལ་ལི་རྒྱང་ཤིང་ཁུར་ཏེ་ངའ་འབྲངས་གོས། རང་སྲོག་སྐྱོབ་ཉིན་ཡོད་ཁན་གུན་ནི་དེན་བའེ་མི་ཚེ་སྐྱལ་ཨིན། ཨིན་ནའང་ངའེ་ཕིའ་ཁོ་རང་ངི་སྲོག་སྐྱལ་ཁན་གུན་ལ་དེན་བའེ་མི་ཚེ་བོ་ཐོབ་ཨིན། མི་ཞིག་ག་ཇིག་རྟེན་གང་པོ་ཐོབ་ཏེའང་རང་ངི་ཐའ་མེད་པའེ་མི་ཚེ་སྐྱལ་ན་ཅི་ཕན་ཐོགས། ཡ་ཏེ་བོའེ་ཚབས་ལ་མི་ཞིག་གི་ཅི་ཏང་ཉན་ཨིན། མི་རིགས་སི་བུ་ནམ་ཁའེ་ཡབ་བི་ཟི་ཇིད་དི་ནང་ང་ཁོང་ངི་ཕོ་ཉ་ཉམ་པོ་ཡོངས་ཏེ་མི་རེ་རེའ་རང་རང་ངི་ལས་ནང་ཞིན་སོལ་རས་ཏང་ཨིན། ངའེ་ཁྱོ་ཞའ་དེན་བ་ཟེར་རད། འི་ཀ་ཡོད་ཁན་ཁ་ཅིག་གི་མི་རིགས་སི་བུ་ཁོང་རང་ངི་གྱལ་སྲིད་དི་ནང་ང་སྐྱོད་ཅེས་པོ་ཐོང་ཏེ་མ་ནེ་མི་ཤི།